ମା'ଟେ ହେବାରଟା ଗୁଟେ ମହିଳାର ଲାଗି ଭାବ୍ ଆଏ, ତାର୍ ଲାଗି ବରଦାନ ଆଏ, ତାର୍ ଲାଗି ସମ୍ମାନ ଆଏ। କିନ୍ତୁ ତାର୍ ସାଙ୍ଗେ ତାର୍ ଜୀବନରେ ଜୁଡ଼ି ହେଇଥିସି ସେଡ଼େ ବଡ଼ ଦାୟିତ୍ୱ। ଗୁଟେ ଦୁଇଟା ଛୁଆକେ ସମ୍ଭଲାବାରଟା ଯେତ୍କି ବଡ଼ କର୍ତ୍ତବ୍ୟ, ଆର୍ ମା'ଟେକର୍ ଲାଗି ଭଲସେ ଛୁଆଙ୍କୁ ବଢ଼ାବାରଟା ଆଜିର୍ ସମୟନେ ଯେତ୍କି ଚ୍ୟାଲେଞ୍ଜ ପାଲଟିଛି, ସେନେ 70 ଉପରେ ଛୁଆଙ୍କର ମା ହେବାରଟା ବିଲକୁଲ ବି ସହଜ ନାଇଁସି। ହେଲେ ସେ ଦାୟିତ୍ୱକେ ଅତି ସୁନ୍ଦର ହିସାବେ ତୁଲଉଛନ୍ ଆର୍ 116 ଜନ୍ ପିଲା ଛୁଆ ବୁଢ଼ା ବୁଢ଼ୀମାନଙ୍କର ଆଶା ଭରସାର ସେମାନଙ୍କର ମା ହେଇପାରିଛନ୍ କସ୍ତୁରୀ। ଅନାଥ ପିଲାଛୁଆଙ୍କର ଘର୍ କଳାହାଣ୍ଡି ଜିଲ୍ଲାର ଧରମଗଡ଼ର ଯଶୋଦା ଆଶ୍ରମ। ଗମ୍ଭାରୀଗୁଡ଼ା ଠାନେ ଇ ଯଶୋଦା ଆଶ୍ରମ ରହିଛେ। ଗଲା 20 ବର୍ଷ ଧରିକରି ବାପା ମା ନାଇଁ ଥିବାର 73 ଛୁଆ, 27 ଜଣ ବୁଢ଼ା ବୁଢ଼ୀ ଆର୍ 16 ଜଣ ମାନସିକ ବିକୃତି ଥିବାର ଲୁକଙ୍କର ଘର୍ ହେଇଛେ ଇ ଆଶ୍ରମ। 5T ଅଧ୍ୟକ୍ଷ ଶ୍ରୀ କାର୍ତ୍ତିକ ପାଣ୍ଡିଆନ ଯେତେବେଲେ କଳାହାଣ୍ଡି ଜିଲ୍ଲା ଆସିଥିଲେ, ଇ ଆଶ୍ରମକେ ଯିବାର ସାଙ୍ଗେ ସୁବିଧା ଅସୁବିଧା ସବୁ ପଚରାଇ ବୁଝିଥିଲେ, ସେନ ଖାଇଥିଲେ। ବଡ଼ କଥା ହଉଛେ ଯେ ଇ ଆଶ୍ରମ କରବାର୍ ଲାଗି ଯେନ୍ କାଗଜ ପତର ଦରକାର ଥିଲା, ସବୁଥିରେ ସହଯୋଗ କରିଥିଲେ ସେତେବେଲର ଧରମଗଡ଼ ସବ୍ କଲେକ୍ଟର ଆର୍ ଇହାଦେର 5T ଆର୍ ନବୀନ ଓଡ଼ିଶାର ଅଧ୍ୟକ୍ଷ ଶ୍ରୀ କାର୍ତ୍ତିକ ପାଣ୍ଡିଆନ। ଆଶ୍ରମ କରବାର୍ ଲାଗି ଯେତ୍କି ସହଯୋଗ କରିଥିଲେ, ଆଶ୍ରମ ଯେନ୍ତା ଭଲସେ ଚାଲବା, ସେଥିର୍ ଲାଗି ଅନୁଦାନ ମଞ୍ଜୁର କରେଇଛନ୍ 2 କୋଟି 18 ଲାଖ ଟଙ୍କା ଶ୍ରୀ କାର୍ତ୍ତିକ ପାଣ୍ଡିଆନ। ଘରବନା କାମ ମୂଲ ହେଇଥିବାର ବେଲକେ ସଭେ ବଡ଼ା ଖୁସ୍ ହେବାର ସାଙ୍ଗେ 5T ଅଧ୍ୟକ୍ଷଙ୍କୁ ଧନ୍ୟବାଦ ଦେଇଛନ୍। ବହୁତ ଖୁସିରେ ଅଛୁ। 5Tରୁ ଆସିଥିଲେ, ଆମର ଲାଗି ନୂଆ ବିଲ୍ଡିଂଟେ ତିଆର ହଉଛି, ସେଥିପାଇଁ 5Tଙ୍କୁ ବହୁତ ବହୁତ ଧନ୍ୟବାଦ। ଆମେ ବହୁତ ଖୁସିରେ ଅଛୁ, ଛୋଟ ବେଲୁରୁ ଅଛୁ। ତାପରେ ବାପା ମା ତ ବହୁତ ଆମେ ପ୍ୟାର କରସନ୍। ତାପରେ ହଁ, ଏବେ ଆମର ଲାଗି ନୂଆ ବିଲ୍ଡିଂ ଆରମ୍ଭ ହଉଛି 5Tରୁ, ତ ଆମେ ବହୁତ ଖୁସିରେ ଅଛୁ। ଆଉ ମୁଁ ଛୁଆମାନଙ୍କର ବଡ଼ ନାନୀ ଏ, ଛୁଆମାନଙ୍କର ସବୁ ଦେଖଭାଲ କରସିଁ, ବାପା ମାର ଖିଆଲ ରଖସିଁ, ପରିବେଶ ସାଫ ସୁତର କରସିଁ, ପିଲା ଛୁଆମାନକେ ଗଧୁଆ ପଧୁଆ ଠାରୁ ଲୁଗାପଟା ସଫା ସୁତର ସବୁ କିଛି କରସିଁ। ଆରୁ ପାଣ୍ଡିଆନ ସାର୍ ଥରେ ଆସିକି ଆମର ହଷ୍ଟେଲରେ ବୁଲିକି ଗଲେ, ବହୁତ ଖୁସି ଲାଗଲା। ସାଙ୍ଗ ହେଇକରି ଛୁଆମାନେ ସମସ୍ତେ ମିଶିକରି ସାର୍ ସାଙ୍ଗେ ଖାଇଲୁ। ଆର୍ ଏବେ ସାର୍ କହିକି ଯାଇଛନ୍ ଯେ ଆମକେ ଗୋଟେ ନୂଆ ବିଲ୍ଡିଂ ଦେବେ। ନୂଆ ବିଲ୍ଡିଂଟା ଏବେ ତିଆର ହଉଛେ। ଆର୍ ବହୁତ ଖୁସି ଲାଗୁଛେ ଆଶ୍ରମରେ ରହିକରି, ଛୋଟ ବେଲଠୁ ଅଛେ ମୁଇଁ। ଅନାଥ ଛୁଆମାନଙ୍କର ଭବିଷ୍ୟତ ଗଢ଼ବାର୍ ଲାଗି ଯଶୋଦା ଆଶ୍ରମ କାମ କରି ଆସୁଛେ। ଇଠାନେ ରହୁଥିବାର ସମକିରର ମା ବାପା ହେଇଛନ୍ କସ୍ତୁରୀ ଜାଲ ଆର୍ ତାଙ୍କର ବର୍ ଶ୍ୟାମ ସୁନ୍ଦର ଜାଲ। ଶ୍ୟାମ ସୁନ୍ଦରଙ୍କର ସାଙ୍ଗେ ମିଶିକରି ଏତ୍କି ଲୁକଙ୍କର ଦାୟିତ୍ୱ ନେଇଛନ୍ କସ୍ତୁରୀ। ଫି ଦିନ ଛୁଆଙ୍କର ଖାଏବାର୍, ପିଇବାର୍, ପଢ଼ବାର୍, ଶୁଇବାର୍ ସବୁଥିର୍ କଥା ବୁଝୁଛନ୍। ନିଜେ ଜନମ କଲାର ପୁଅ ଝିମାନଙ୍କର ଏତ୍କି ଏକା ସଉକି କରି କରି ତାଙ୍କୁ ଯେନ୍ ଯତନ ଥି ବଢ଼ଉଛନ୍, ଯେ ବି ଦେଖଲେ ଦୁହି ଜଣଙ୍କର କାମକେ ପ୍ରଶଂସା ନାଇଁ କଲେ ରହି ନାଇଁ ପାରେ। ଆର୍ ଏଇଠି ମୋର୍ ସ୍ୱାମୀ ସହିତ ମୁଇଁ ମିଶିକିରି ମୋର୍ ଛୁଆମାନଙ୍କର ଦେଖଭାଲ କରବା ଲାଗି ସେ ଯେନୁ ଗୋଟେଇ କରି ଆନିଦେବେ, ମୁଇଁ ଦେଖାଶୁଣା କରସି। ମୋର୍ ପୁଅ ଝିଅ କାର 18 ବର୍ଷ, କାର 17 ବର୍ଷ, ଝିଅମାନକେ ବାହା ଦେଲି, ପୁଅମାନକେ ବହୁ ଆନଲି। ଏନ୍ତା କିଛି ହେଇକରି ମୋର୍ କୁଲେନେ ଏବେ ବହୁତ ଛୁଆ ଅଛନ୍। ଥରେ ଆସିଥିଲେ, ଥରେ ଛାଡ଼ି ଦି ଥର ଆସିଲେ। ଫାର୍ଷ୍ଟ ଥରେ ଆସିଲେ, ମୋର୍ ଛୁଆମାନଙ୍କର ସାଙ୍ଗେ ହସି ଖେଲି ବସି ମଜାକ କରି କରି ଖାଇ ପିଇ କରି ଖୁବ୍ ଖୁସି ହେଇକରି ଗଲେ, ବହୁତ ଖୁସି ହେଇକରି ଗଲେ। ତାପରେ ଯାଇକରି ସେମାନକେ ଖୁସି ଲାଗଲା। ମତେ କେତେ କୋଟି ଟଙ୍କା, 2 କୋଟି ଟଙ୍କା ଗୋଟେ ସାଙ୍କସନ ହେଲା, ସେଇଟା ଟେଣ୍ଡର ନେଲେ। ତାଙ୍କର ହିସାବେ ସେମାନେ ବିଲ୍ଡିଂ ପତର ବନେଇବା ଲାଗି କାମ ଆରମ୍ଭ ହେଇଛେ। ମୋର୍ ଛୁଆମାନେ ବହୁତ ଖୁସିରେ ଥିବେ, ମୁଇଁ ବି ବହୁତ ଆନନ୍ଦରେ ଥିବି ମୋର୍ ଛୁଆମାନକେ ନେଇକି। 5T ଅଧ୍ୟକ୍ଷ ପାଣ୍ଡିଆନ ସାର୍ ଆସିଥିଲେ ଯେତେବେଲେ, ଇନେ ସବ୍ କଲେକ୍ଟର ଥିଲା ଟାଇମରେ, ସେ ମତେ ବହୁତ ଯାହା କଷ୍ଟ ଦେଇ କରି ପୁଣି ମତେ ଲାଇସେନ୍ସ ଗୋଟେ ବନେଇ ଦେଇ କରି ଗଲା ପରେ ଆଜି ସେମାନେ ଆସିଲେ। କେତେ 18 କି 17 ବର୍ଷ ପରେ ସେମାନେ ଆସିଲେ। ଆସିଲେ, ଦେଖିଲେ, ପଚାରିଲେ ମତେ, "ଇ ଘର ଦୁଆର କେନ୍ ଦେଲା, ନାଇଁ ଦେଲା ଆଜ୍ଞା, କିଏ ଦେଲା ନାଇଁ?" ଦେଲା କହିଲେ। ସେ ବୁଲି ବୁଲି ସବୁଆଡ଼େ ବୁଲଲେ, ସବୁଆଡ଼େ, ଇଆଡ଼େ ସିଆଡ଼େ, ସିଆଡ଼େ ସିଆଡ଼େ ବୁଲଲେ। ତାପରେ ଛୁଆମାନକେ ଦେଖିଲେ ଯେ ଇ ଛୁଆମାନେ ମୋର୍, ଯେତେବେଲେ ମୋର୍ ଛୁଆ ଏକୁସିଆ ହଉଥିଲା, ଇ ଛୁଆମାନେ ଯାଇଥିଲେ, ହେନ୍ତା କହିଲେ। ଆଉ ପଚାରିଲେ, କେତେଟା ଝିଅ ବାହା କଲ ନା, କେତେଟା ବହୁ ଆନଲ ନା? ଲାଗେ, ସାର୍, ମୁଇଁ 39ଟା ଖଣ୍ଡେ, 39ଟା ଝିଅ ବାହା କଲି ନା, 17ଟା ବହୁ ଆନଲି ନା, ହେନ୍ତା କହିଲି। ହଉ, ହଉ, ଯାହା ହଉ, ବାହା। ଆଉ ଭଗବାନକେ ପ୍ରାର୍ଥନା କରବି ତାଙ୍କ ଚଳାପଥକୁ, ସରକାରର ଚଳାପଥକୁ, 5T ଅଧ୍ୟକ୍ଷକେ ପୁଣି ମୁଇଁ ବହୁତ ବହୁତ ଧନ୍ୟବାଦ ଦେଲି ଯେ ଆଜି ଖୁସି ଆମେ ବହୁତ ଆନନ୍ଦରେ ଯଶୋଦା ଆଶ୍ରମର ପରିଚାଳକ, ଯଶୋଦା ଆଶ୍ରମ ପରିବାର ଶାନ୍ତିରେ ଅଛୁଁ। ବୁଢ଼ା ବୁଢ଼ୀ ମେଣ୍ଟାଲ ମାନେ ସବୁ ମେଣ୍ଟାଲ ଅଛନ୍, 16ଟା ଖଣ୍ଡେ, ବୁଢ଼ା ବୁଢ଼ୀ ଅଛନ୍ 27ଟା, ସବୁ ଖୁସିରେ ଆମେ ରହିପାରମୁ ଖୁସିରେ। ଯଶୋଦା ଆଶ୍ରମକେ ସରକାର ଅନୁଦାନ ଦେଇଛନ୍, ଆର୍ ଗୁଟେ ଆଡ଼େ ଯେ ସୁବିଧା ଅସୁବିଧା ସବୁକେ ସାମନା କରି କରି ନିଜର କାମ କରି ଚାଲିଛନ୍ ଶ୍ୟାମ ସୁନ୍ଦର ଆର୍ କସ୍ତୁରୀ। ଭବାନୀପାଟଣାନୁ ଦେଖୁଥିଲେ ଆଲିସା ବେହେରାଙ୍କର ରିପୋର୍ଟ।